ଆମେ ଦଲ ବଲ ଆସିଗଲୁ ନ ଏଇଟା ବାରି ଆଡ଼କେ। ଛି, ଦେଖ ସମସ୍ତେ ଅଛୁ। ଏ ହାଇ କର, ରିଶୁ ହାଇ କର। ହାଇ। ହାଇ କର। ଇ ବ୍ଲଗ ବନଉଥିଲା। ନା ବେଟି, ବନେଇ ଆସୁ ନା ବ୍ଲଗ? ଚାଲ ତୁଲମା ଚାଲ, କାଣା କାଣା ଅଛି କେ? କଲା ଅଛି, ମିର୍ଚା ଅଛି, ବାଇଗଣ ଅଛି। ସବୁ ଅଛି ନା? ହଁ। ଆମେ ବାଇଗଣ ତୁଲୁଛୁ। ବାଇଗଣ ତ ମୁଇଁ ତୁଲିଛେଁ already। ଏଟା ଛୋଟକୁଟା ରେ। ଦୂରୁ, ଦୂରୁ, ଦୂରକେ ଚାଲ, ଦୂରୁ ଦେଖା, ପାଖେ ନାଇଁ, ପୁରା ଦୂରୁ। ଏ ଦେଖି, ଆମ୍ବ ଦେଖି, ଆମର ସେ ଖିଲାମାଲ। କେତେ ବଡ଼ ହେଇଛି ଦେଖ। ଏ ଖିଲାମାଲର ଟାଙ୍କୁର ଅଛି ଦେଖ। କାଁ କରୁଛୁ? ଫଲ୍ ଖାଇମା। ହେଁ। ଫଲ୍ କର ତ ଖାଇବୁ କେ? ଏ ଏନ୍ତା ପଡ଼ସି କେ ଏନ୍ତା କଲେ? ଟିକେ ଧରନା। ଖରା ବହୁତ ହେଲାନ। ଲାଇନ୍ ନି ଆଇବା ତାହେଲେ, ଆସଲେ ଗାଧମା। ହେ କବାଟ ବାହାରି ଅଛି, କବାଟ ଥାପି ଦେ ତ ଟିକେ। ଗେଟ୍ ଥାପି ଦେ, ଗେଟ୍ ବନ୍ଦ କରିଦେ। ଯା ବନ୍ଦ କରିଦେ। ମା ଇଟା ଗାଧି ପାଧି କରି କରୁଛେ ପୂଜା, ଆଉ ଆମେ ୱେଟ୍ କରୁଛୁଁ ଲାଇନ୍ର, ଲାଇନ୍ ହେଲେ ଆମେ ଗାଧମୁ ବୋଲି କରି ତିନି ଜଣ। କେନ କିଏ ରଖିଛୁ ତାସ୍? ମାଉସୀ ଘରେ ଥିଲା ନା, ତୁମେ ଏବେ କହିଲ ମାଉସୀ ଘରେ। ମୁଇଁ ନି ଜାନି ସେ ନେଲା ଯେ, ତୁଇ କେନ ରଖଲୁ ରେ ନିନି? ତାସ୍ ନେଲୁ ଯେ? ଯା ଆନବୁ ଯା, ଦୁଇ ଜଣ ଯା। ଯା ଆନବୁ ଯା। ଚପଲ ପିନ୍ଧିକି ଯା, ଚଟ୍ କରବା। ଯେତେ ଗରମ ହଉଛେ ଯେ କାଁ କରବ, ଯେତେ ଜଲ୍ଦି ରନ୍ଧା ସରଲେ ସେତେ ଜଲ୍ଦି ଭଲ୍ ଏ। ସେଥିର ଲାଗି ମାମି ଆମର ସକାଲୁ ସକାଲୁ ସବୁ ରାନ୍ଧି ସାରିଦେଲାନ। ଦେଖ, ଭାତ ହେଇଯାଇଛେ, ତରକାରୀ ହେଲାନ, ଆଉ ଦହି ବାଇଗଣ କରବା ଆଜକା। ଆଉ ଶାଗ୍ ସୁଗି କାଣା ବନାବା ଗରମ ଗରମ, ସେଟା ଭଲ୍ ଲାଗ୍ସି ନା, ଟିକେ ପରେ ବନାବା। ଏଟା ମା ଧରିଛେ ଇଟଲି ଖାଇବାର୍ ଲାଗି, ଗାଧି ପାଧି କରି ପୂଜା ତ କରି ସାରିଦେଲାନ ସେ। ଆମେ ମାନେ ତ ୱେଟ୍ କରିଛୁ ଲାଇନ୍ର, କେତେବେଲେ ସେ ମହାରାଜ ଆସବେ ଆଉ ଆମେ ଗାଧମୁ ଯେ, କେନ୍ ଲାଗି ଥଣ୍ଡା ଥଣ୍ଡା ପାଏନ୍ରେ ପୁରା ପାଇପ୍ର ଗାଧଲେ ଟିକେ ମଜା ଲାଗ୍ସି। ଆଉ ଇନୁ ବେଶୀ ଭଲ୍ ଲାଗ୍ସି, ହେ ମଜାଟା କେନ୍ସିନୁ ନି ମିଲେନ। ଆଉ ଚାଲ ଫିର୍ ଦେଖ, ଆଉ ତାର୍ ପରେ ଆମେ ପେକିଂ ସେକିଂ ଷ୍ଟାର୍ଟ କରମୁନ ଯିବାର୍ ଲାଗି। ଏବେ ଦେଖ, ଭରାଭରି ଷ୍ଟାର୍ଟ ହେଇଗଲାନ ମୋର୍, ଲିଆ ବରି, ଭଜା ବରି, ସାଧା ବରି। ଏଟା ତ ମୁଇଁ ଭୁବନେଶ୍ୱରକେ ନେଇକେ ଯିବାର୍ ଅଛି ମତେ। ଫିଲହାଲ ତ ଭୁବନେଶ୍ୱର ନେଇ ଯାଉଁ, ଆମେ ଛେଲିଆମାଲ ଏକା ଯିମୁ, ଛେଲିଆମାଲ ନୁ ହେଇକରି ଭୁବନେଶ୍ୱର ଯିମୁ। ଆଜିର୍ ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେ, ଆଶା କରୁଛେ ଭଲ୍ ଲାଗିଥିବା। ବାଏ।